መርሐበ ብኩም ወደለ ዲብ ህሌኩም ቃድረ ሰላመትና ትብጽሐኩም። ሓይሳም ወሓይሳት መተቅብለት ቴሌቪዝዮን ኤርትርያ ዮም 27 ጃንዋሪ 2026 ቱ፣ ሰዓት 8 ጋብእ ለናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከማዩ ዲብ አርእስ አክባር እግል አስተብዴ። ዓደት ቀብር ሙዲር ዓም ተዕሊም ዓም ሸሂድ ሙሰ ሕሴን ናይብ እብ ሕሽመት ዐባይ ተመት። ዲብ ሙዴርየት ሻምበቆ ዐማር ጀራዲን እብ ርሕብ አርድ ወጅንስ እተይ ዐቦት ሰጅል ህላ። እት መዲነት አቁርደት ለሀላ መባኒ ናይ ሕፍዘቱ ምስዳር እግል ልትነሰእ ሊከት ቀደመት። ምን አክባር ካርጅ፣ ርኢስ ዶናልድ ትራምፕ ዲብ ገሌ ፈርያት ግብለት ኮርያ ቅሩር ለዐለ ጀማርክ ወቀለዮ። ህንድ ወእትሓድ ኦሮባ ምን ዮም 27 ጃንዋሪ እትፋቅ ሑር ተጃረት ፈረመው። ወመጅልስ ወጠኒ ፈረንሰ ምተሐት 15 ሰነት ለዓማሮም አጀኒት ምን ማሕበራይ ሜድያ ለመንዕ ቃኑን እቱ ሳድቀ። አርእስ አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። ዓደት ቀብር ነፈር ለጅነት መርከዝየት ጀብሀት ሸዕብየት እግል ዲሞቅራጥየት ወዐዳለት ወመጅልስ ወጠኒ ሙናድል ሙሰ ሕሴን ናይብ እብ አሴራር ሕሽመት እንዴ ተሌት ዮም 27 ጃንዋሪ ሳዐት 10 አዳሕየት ዲብ መቅበረት ምሔርበት አስመረ ተመት። ተፋሲል እለ ከበር ምን ዓሸ ዑስማን እግል ልትቀድም ቱ። እት ሰነት 1975 ዲብ ቅዋት ሸዕብያ ተሕሪር ኤረትርያ ለአልተሐቀ ሙናድል ሙሰ ናይብ፣ እት መደት ግድለ ስላሕ አስክ ሰነት 1990 ዲብ አምን ሰውረት፣ ምን ጅንዲ ዓደ አስክ መስኡል ቅስም፣ ሐቆ ሕርየት ህዬ ሙዲር መዲነት ባጼዕ፣ ሙዲር መዲነት ከረን፣ ነፈር ልጅነት ተንፊዝየት መፈወድየት ደስቱር ኤረትርያ፣ ሙደዒ ዓም ኤረትርያ፣ ምን ሰነት 2003 ህዬ አስክ አምዕል እስትሽሃዱ፣ ዲብ ውዛረት ተዕሊም ሙዲር ዓም ቅስም ተዕሊም ዓም እንዴ ገብአ፣ ወጠኑ ወሸዐቡ እብ መሰባል ለከድመ ምሔርባይ ቱ። ምሔርባይ ሙሳ፣ ሕኩመት፣ ውዛራት ተዕሊም ወዐድል መጅልስ ወጠኒ እንዴ ወከለ፣ ዲብ ብዙሕ እድንያይ ወናይ መንጠቀት ወዕላታት፣ እጅትማዓት፣ ሰሚናራት እንዴ ሻረከ፣ መብዳእ ወረአይ ሕኩመት ኤረትርያ ዲበ ትረፍዐ ዲቡ ጀልሳት ለዋድሐ ወለትቃረማ ቱ። ዲበ ርኢስ እስያስ አፍወርቂ ወቁላም ሰብ ሰልጠት ሕኩመት ወጀብሀት ቅያደት ዴሽ፣ ሜርሐት ደያናት፣ ናይ ግድለ መልህያሙ መሻቂቱ፣ ዓይለቱ ወፈተቹ ለሐድረወ ዓደት ቀብር፣ እብ ስም ጀብሀት ሸዕብየት እግል ዲሞቅራጥየት ወዐዳለት መስኡል ሽኡን ስያሰት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ የማነ ገብረአብ፣ እብ ስም ውዛረት ተዕሊም ወዚረት ሐሊማ መሐመድ፣ እብ ስም መሕበር ተዓውን አምን ሰውረት ለዐለው ርኢስ መሕበር አሰይድ መሓሪ በላይ፣ ወእብ ስም ዓይለቱ ወልዱ እድሪስ ሙሳ እክሊል ዕንቦባ ከረው። እበ ዐላቱ ሕማም ዲብ ዐድ ወካርጅ መራዐየት ዓፍየት ገብእ እግሉ ለዐላ ምሔርባይ ሙሰ ናይብ ዲብ ዮም 26 ጃንዋሪ እት 77 ሰነት ዕምሩ አስተሽሀዳ። ሙናድል ገዲም ሸሂድ ሙሰ ሕሴን ናይብ በዐል ፈራዕ ወአብ ሐምስ ውላድ ቱ። ውዛረት ተዕሊም እብ እስትሽሃድ ሙናድል ገዲም ሙሰ ሕሴን ናይብ ሐዘነ ዲብ ሸሬሕ፣ እግል ዓይለቱ፣ ናይ ግድለ መልህያሙ ወመሻቂቱ ኤማን ወሰብር ለሀበኩም ትብል። ዲብ ሙዴርየት ሻምብቆ ዐማር ጀራዲን እብ ርሕብ አርድ ወጅንስ እተይ ሰጅል ከምሰል ህለ ትሸርሐ። በዐል መቅደረት ዐማር ብቅል አሰይድ አስመላሽ ብርሃኔ ዲበ ሀበያ ሐብሬ፣ ለሙዴርየት እግል ሐርስ ወረይ ውጢት ከምተ እንዴ ሸርሐ፣ ዐማር ረይ እግል አትናያት ገብእ ለጸንሐ ጅሁድ ለዲብ ሐርስ ዐተር ሕዱድት ለዐለት ሰብ ጀራዲን ተቅይር ለአመጽኦ ከምሰል ህለው አፍሀመ። እግል ሐርስ ረይ ለገብአ ሐድ 1150፣ ዐፍወን፣ እግል 1125 ሄክታር ከምሰል ህለ ለሸርሐ በዐል መቅደረት ዐማር ሐምለ ወፈዋክህ አሰይድ ቢንያም ፍስሃ እብ ጀህቱ፣ መካስብ ዶሮም ለአምሮ ሐረስቶት ለአምሮ ከምሰል ህለው ሐበራ። ሰብ ጀራዲን እብ ጀህቶም እተይ ካፊ እግል ልርከቦ ከድሞ ከምሰል ህለው ሸርሐው። ዲብ መዲነት አቁርዳት ለሀለ መባኒ ገዲም እብ ናይ ጠቢዐት ወእብ አዳም ለትመጽእ ብቆት አንጦጥል እቱ ሰበት ህሌት፣ ለከስሰን ጀሃት ወሙጅተማዕ ናይ ሕፍዘቱ ምስዳር እግል ልትነሳእ ሊከት ቀደመ። ስኳን እግል ኤሪና ለሀበወ ሐብሬ፣ ለናይ ታሪክ ወዕልም መባኒ አሀምየት ለቡ መባኒ እብ ጀላሉ እምበል መአሰሳት ሕኩመት ወአፍራድ ጻብጣሙ ለህለው ምስል ወክድ ወኢረኪብ መራዒት ግርመቱ ዲብ ትትበለል መጽእ ሰበት ህሌት፣ መዕየ ለአሳሱ መባደራት እግል ልትነሰእ ትላከው። ዲብ ቅስም ዓዳት ወርያደት አቅሊም ጋሽ በርከ ነፈር ወሕደት ድራሰት ወብሑስ ዕልም አሳር ሻብ አክሊሉ ዐንዶም እተ ሀበየ ሐብሬ፣ እት መዲነት አቁርደት ምን ሰነት 1900 አስክ 1904 ከምሰል በነ ለትሀደግ 100 መባኒ ገዲም ከምሰል ህለ እንዴ ሐበረ፣ ወራት አሳናይ ምህነት ወአብሳር ከምሰል ጠልብ ሐበረ። ምስል መፎድየት ዓዳት ወርያደት ወስኳን አቁርደት እበ ገብአት መዓወነት ድራሰት ከም ገብአት ወእግል ልትነሳእ እበ ሰበትሉ ምስዳራት ህድግ ከምሰል ገብአ እንዴ ሐበረ ህዬ፣ አስክ ሰብ ምህነት ሰኒ ስካን ናይ መራዒቱ ወሕፍዘት መስኡልየቱ እግል ልርፍዖ፣ እዳረት መዲነት ህዬ ናይ ደማር ለትበጽሐ ዛህራት ምኑ እግል ልትሐፈዝ አትፈቀደው። እት ሰንዐፌ ዲብ አስረቶት ክሽቦ አንሳት ውህዳይ ስነት አዳም ሊበጽሐ ለረከዘት መሓደራት ዲብ ዮም 20 ጃንዋሪ እግል ሜርሐት ደያናት ተሀየባ። ዲባ መሓደራት ህዳይ ስነት አዳም ሊበጽሐ ወክሽቦ አንሳት እት ቃኑን ኤረትርያ እብ ዋድሕ ክቱብ ሀላ። እት ገሌ እዳራት ደዋይሕ ለዐዋዲ ዴራይ ኩል ረአሱ ከምሰል ኢሰርተ ለሸርሐ መስኡል ከደማት ዓፍየት ዲብለ ሙዴርየት አሰይድ አሲር አልአዛር፣ ለገብእ ለህለ መዋዲት ምን ቃኑን በራ ሕማም ምስክና፣ ምክን ወሞት ከም ሰብብ ህዬ ሸርሐ። መስኡል መክተብ ዐመል ወመንገፎ እጅትማዕየት ዲብለ ሙዴርየት አሰይድ የማነ መዓሾ እብ ጀሀቱ፣ ለሀደፍ ፈዛዐት ሙጅተማዕ እንዴ ትወቀለት፣ አፍካር ድንጉር አስረቶት ከምቱ እንዴ ሐበረ፣ ለገብአት ፋዝዖት ወመሓደራት ለልትሐመድ ፍገሪት ትትረከብ ምኑ ሰበት ህሌት፣ ዲብ ሕፍዘት ደረጀት አው ዲብለ ተትሐዜ ደረጀት እግል ልትበጸሕ እግል ልትከደም አትፋቀዳ። መስኡል ወሕደት ከደማት እጅትማዕየት ሻብ ግርማይ ገብረሂወት እብ ጀህቱ፣ ዐዋዲ ዴራይ እግል ልስረት ዶር ሙጅተማዕ ፍንቲት ህዬ ዶር ሜርሐት ደያናት እግል ልዕበ ተሐሰባ። እት ፈሮ ገብእ ለህላ አሳሲ ከደማት እጅትማዕየት ዲብ መትከምካም ደገጊት ዶር ዐቢ ቀድም ከምሰል ህላ እዳርይን ወዐባይ ዐድ ሸርሐው። መስኡል እዳረት ዳሕየት ፈሮ አሰይድ ሳልሕ ዐብደላ ዲብ ሀበየ ሐብሬ፣ ምን ወክድ ዲብ ወክድ ልዳለ ከደማት ተዕሊም፣ ዓፍየት፣ መዋሰላት፣ እትሳላት፣ ማይ፣ ከህረበት ታምም ዲብ መትከምካም ደገጊት ዶር ሰኒ ከምሰል ህለ እሉ አፍሀማ። መመቅረሐ ሽቁል አሰይድ ሳልሕ አሕመድ እብ ጀሀቱ፣ ምን ሕሊል ዊዓ እንዴ ትበገሳ፣ ዲብ አብያት ለትመደዳ ክጡጥ ማይ መርሀዮ ምንመ አምጽአ፣ ብዝሒ መትነፈዐት ወሓለት ጀው ዲብ ሕሳብ እንዴ አታ፣ ፋይሕ በርናምጅ ልትከደም ከምሰል ህላ ወደሐ። ገበይ ባጽዕ፣ ዐዲ ቀይሕ፣ ፈሮ፣ ዲብ ናይ እቅትሳድ ወእጅትማዕየት መናበረቶም ዐቦት ለመጽኦ ከምሰል ህላ ለሸርሐ ምን ስካን አሰይድ አቡበከር ዑስማን፣ እግል ስካን ወመአሰሳት ለገብእ አርድ እግል ልትወዘዕ እቶም ትላከ። ምን ባጽዕ እንክር ግብለት ሐድ 46 ኪሎ ሜትር ራይመት ለህሌት ሽብህ መዲነት ፈሮ፣ እብ ሐርስ፣ ርዕዮት፣ ትጃረት ወጀልቦት ዓሳ ለነብራ ሐድ 712 ዓኢላት ነብረሃ። አስክ እለ ታብዑ ለጸናሕኩም አክባር ቀበት ዐድ ሐቆ ለመትዐዴቲ ዲብ አክባር ካርጅ። አርሕብ ብኩም እብ ድግማን ዲብ አክባር ካርጅ ግንትዐዴ። ርኢስ ዶናልድ ትራምፕ ዲብ ገሌ ፈርያት ቅብለት ኮርያ ለዐለ ናይ 15 ምእታይት ጀማርክ ዲብ 25 ምእታይት ወቀለዩ። ርኢስ ትራምፕ እት መሕበራይ ሜድያ እተ ነሽረዩ ክቱብ፣ መጅልስ መርከዚ ግብለት ኮርያ ዲብ ግርበት 2025 ምስል አሜሪካ ለትበጽሐት ታሪካይ እት ልብል ለሸርሐየ እትፋቅ ትጃረት እግል ልሳድቅ እተ ከም ኢቀድር እንዴ ተዐገበ ለምስዳር በሊስ ከምሰልተ ሐበረ። ወሱክ ለጀማርክ አግደ ፈርያት መካይን፣ ዕጨይ ወደዋ ግብለት ኮርያ ሀደፍ ለወዳቱ። እሊ ክነ ዲብ እንቱ፣ መክተብ ርኢስ ግብለት ኮርያ ዲብ አፍገረዩ ሸርሕ፣ ወዚር ትጃረት ዐዱ አሜሪካ እንዴ ጌሰ፣ እብ ሰበት ለቀድየት እግል ልህደግ ከምሰልቱመ ህዬ አትአመረ። ርኢስ አሜሪካ ዶናልድ ትራምፕ ወርኢስ ግብለት ኮርያ ሊ ጃንግ ሚዮንግ ዲብ ወርሕ ኦክቶበር 2025 ዲበ ወደዉ ህድግ ዲብ እትፋቅ ትጃረት ሐዲስ ከምሰል በጽሐው ለልትፈቀድ ቱ። ለእትፋቅየት አሜሪካ ዲብ ተረፍ ፈርያት ግብለት ኮርያ ቅሩርት ለዐለት ናይ 25 ምእታይት ወሱክ ጀማርክ ዲብ 15 ምእታይት እግል ተአንቅሱ፣ ግብለት ኮርያ ህዬ 350 ቢልዮን ዶላር ለልትዋገም ክስአት ማል ዲብ አሜሪካ እግል ቲዴ ለልብል ዐለ። እምበል እሊ፣ ግብለት ኮርያ ከም ክፈል ናይለ እትፋቅ 100 ቢልዮን ዶላር ለልትዋገም እብ ሸክል ፌሻይ ለዳለ ጋዝ ጠቢዐት ወብዕድ ፈርያት ጣቀት ምን አሜሪካ እግል ትዛቤ፣ ዕዳጋታት ፈርያት አሜሪካ እግል ልትፈታሕ ወፈርያት መካይን ሐርስ አሜሪካ እግል ትትከበት ከምሰል አተፈቀውመ ለልትዘከር ቱ። ህንድ ወእትሓድ ኦሮባ ዮም 27 ጃንዋሪ ታሪካይ ለትበህለ እትፋቅ ሑር ትጃረት ፈረመው። ለእትፋቅ ርኢሰት መፎድየት እትሓድ ኦሮባ ኡርሱላ ቫንደርላይን ወርኢስ ቤት ጎማት ኦሮባ አንቶኒዮ ኮስታ ወርኢስ ውዘራእ ህንድ ናሬንድራ ሞዲ ዲበ ሐድረው እተ ዓደቱ ለትፈረመት። እሊ እትፋቅ ሑር ትጃረት እግል 2 ቢልዮን ሸዐብ ለገብእ ወ25 ምእታይት ምን ዓም እተይ ዐለም ለትወክል ከምሰል ቱመ ልትሐበር ህላ። እብ አሳስ ለእትፋቅ ህንድ ዲብ ተረፍ ፈርያት መካይን እትሓድ ኦሮባ ደፍዑ ለጸንሐት 110 ምእታይት ጀማርክ ዲብ 10 ምእታይት፣ ዲብ ተረፍ ፈርያት ከምረት ህዬ ለዐለ 150 ምእታይት ጀማርክ ዲብ 20 ምእታይት እግል ተአንቅሱ ቱ። እትሓድ ኦሮባ እብ ጀሀቱ ዲብ ዕዳጋታት ለልትከረ ለበብስ ቅራብ ደወ፣ አሻም ወሰርጎ ለብጡ 79 ምእታይት ተስዲር ፈርያት ህንድ ምን ጀማርክ ሑር እግል ሊዴ ቱ። እሊ እትፋቅ እሊ፣ ዲብ ሰነት 2032 ቅያስ ተስዲር እትሓድ ኦሮባ ዲብ ህንድ እብ ዕጹፍ እግል ልዚድ መስኢት ህላ። ምናተ ለእትፋቅ ዲብ ፍዕል እንዴ ኢልውዕል፣ ዲብ መጅልስ ውዘራእ ህንድ መጅልስ እትሓድ ኦሮባ እግል ልሳድቅ እቱ ከምሰልቱመ ልትሐበር ህላ። እሊ ክእነ ዲብ እንቱ፣ ዲበ መናሰበት እትሓድ ኦሮባ ህንድ እትፋቅ አምን ወዐስከርየት ሐዲስ ዲቡ ፈረመያ። ናይ ደንጎበ ኸበር። መጅልስ ወጠኒ ፈረንሳ ዲብ ዮም 26 ጃንዋሪ ምተሐት 15 ሰነት ለዓማሮም አጀኒት ምን መሕበራይ ሜድያ ለመንዕ ቀራር እቱ ሳደቀ። ለመንዕ መትነፋዕ ሞባይላት ዲብ መዳርስ ካልአይት ደረጀት ለከምክም ቃኑን እብ ሶት ታመት አንፋር መጅልስ ከምሰል ሳደቀ እቱ ልትሀደግ ህላ። እብ አሳስ እሊ፣ ኢንስትግራም፣ ቲክቶክ፣ ስናፕቻት ወብዕድ አጀኒት ዲቡ ለልአጀርዩ ናይ ዓፍየት ወእጅትማዕየት ደረር እግል ልትከረዕ ለአመመ ከምቱ ሕኩመት ፈረንሳ ሐበረት። ሀደፍ ለምስዳር እብ ሰበብ መትነፋዕ መሕበራይ ሜድያ ዲብ አጀኒት ለሰብቡ ናይ ዓፍየት እጅትማዕየት ደረር እግል ልትከረዕ ከምሰልቱመ ልትሐበር ህላ። ለመንዕ ምን መአንበት ወርሕ ሰብተምበር 2026 ዲብ ፍዕል እግል ልውዓል ከምሰልቱ በርናምጅ ህላ። እሊ ክእነ ዲብ እንቱ፣ መስር መትነፋዕ መሕበራይ ሜድያ ዲብ አጀኒት እግል ቲዴ አው እግል ተሐድድ ከምሰል ቀረረት አተንበሀት። መሕበራይ ሜድያ ዲብ አጀኒት ተእሲሩ እኩይ ከምቱ ለሸርሐ ርኢስ ዐብዱልፈታሕ አሲሲ፣ ዕምር መትነፋዕ አስክ በጽሖ ምን ኢልትነፍዖ ከምሰል ለሐይሴ አፍሀመ። ምናተ ርኢስ አሲሲ ለመንዕ እተየ ዕምር ከምሰል ልትቀረር ኢሐበረ። ዲብ መስር ሐድ 50 ምእታይት ምን ተሐት 15 ሰነት ለዓማሮም አጀኒት መሕበራይ ሜድያ ከምሰል ልትነፍዖ ወተእሲር እኩይ ከምሰል ሀለ ተቃሪር ለዐድ ለሐብሮ። አርእስ አክባር እንዴ ደገምና ክንሳረሕ ምንኩም። ዓደት ቅብር ሙዲር ዓም ተዕሊም ዓም ሽሂድ ሙሰ ሕሴን ናይብ እብ ሕሽመት ዐባይ ተማ። ዲብ ሙዴርየት ሻምብቆ ዐማር ጀራዲን እብ ርሕብ አርድ ወጅንስ እተይ ዐቦት ሰጅል ህላ። እት መዲነት አቁርደት ለሀለ መባኒ ገዲም ናይ ሕፍዘቱ ምስዳር እግል ልትነሰእ ሊከት ቀደመት። ርኢስ ዶናልድ ትራምፕ ዲብ ገሌ ፈርያት ግብለት ኮርያ ቅሩር ለዐለ ጀማርክ ወቀለዩ። ህንድ ወእትሓድ ኦሮባ ዮም 27 ጃንዋሪ እትፋቅ ሑር ትጃረት ፈረመው። ወመጅልስ ወጠኒ ፈረንሳ ምተሐት 15 ሰነት ለዓማሮም አጀኒት ምን መሕበራይ ሜድያ ለመንዕ ቃኑን እቱ ሳድቀ። እግል ዮም ምስል ለዳለ አክባር ዲብ እለ ታምም ህለ። ምስል ለተሌ በርናምጅና ምሴት ኬሮ በርከት።